ອັນມາມື້ລະຈັກກະຊາມນ້ອງນີ້ຮະ? ສອງ ສອງກະຊາມມື້ລະບໍ່? ໂອ້ຍ ໂອ້ຍ ສອງກະຊາມນີ້ບໍ່ນ້ອງ ແຕ່ລະມື້ນະ? ໂດຍ ໂດຍ ໂອ້ ຫອຍນະຊື້ບໍ່ນ້ອງ ຫຼືວ່າທາງຕູ້ແມ່ໄປເກັບມາ? ຫອຍໄປເອົາຢູ່ເຮືອນເອື້ອຍມື້ວານ. ຫອຍເຊີຣີບໍ່? ໂດຍ. ຢູ່ຫ້ວຍປັງ ບໍ່ສະບາຍຄືວ່າ. ໂອ້ຍເນາະ ເອົາ ສູ້ໆ ຖ້າບໍ່ເພິ່ງເມືອກະໃຫ້ບໍ່ເພິ່ງອີກເອົາເມືອ. ທາງອ້າຍນີ້ບໍ່? ເອົາ ໂດຍເນາະ ເປີດຄລິບເປີດພາບມາບາດນີ້ກະຝົນຢຸດຝົນເຊົາແລ້ວແຫຼະເນາະ. ເຂົ້າມາທາງນີ້ເດີພີ່ນ້ອງເດີເນາະ ທາງບ້ານນ້ອງພົວເນາະ. ຄ່ອຍຄ່ຳແລງລົງນີ້ກະເປັນເວລາ 3 ໂມງ ແລ້ວກະທະຍອຍຄ່ອຍກັບລົງພຸ້ນແຫຼະ ບ່ອນພັກບ່ອນເຊົາເນາະ. ໄປຫາບ້ານນ້ອງສອນ ແລ້ວກະໄປຫາບ່າວເຈືອງ ບ່າວເຈືອງເພິ່ນໄປຂຶ້ນກ້ວຍພີ່ນ້ອງເນາະ. ເລີຍບໍ່ໄດ້ມີຄວາມຄືບໜ້າຫຍັງທາງບ້ານນ້ອງອາເຈືອງເພິ່ນເລີຍ. ອັນນີ້ກໍເປັນຊ່າງພີ່ນ້ອງນະ ຊ່າງບ້ານນ້ອງພົວນີ້ແຫຼະ. ພໍດີເພິ່ນ ເຮືອນເພິ່ນແຫຼະຫຼັງນີ້ພີ່ນ້ອງເນາະ. ທີ່ເພິ່ນເຮັດສ້າງສານີ້ແຫຼະພີ່ນ້ອງເນາະ. ເອົາ ກໍຊິພໍດີແຫຼະ ມື້ອື່ນບໍ່ຄືທາງລຸງມາ ແລ້ວກໍທາງບ່າວບຸນມາ ກໍຊິໄດ້ໂອ້ລົມກັນຕື່ມເລື່ອງບ້ານຊ່ອງເຮືອນຊານຂອງນ້ອງຕົ້ນກ້າພີ່ນ້ອງເນາະ. ເອົາ ອອກມາຈາກບ້ານນ້ອງສອນ ແລ້ວກໍມາບ້ານນ້ອງຕົ້ນກ້າເນາະ ພີ່ນ້ອງເນາະ. ດຽວມາບ້ານນ້ອງຫົວເນາະ. ເປັນໃດພີ່ນ້ອງ ພາບລວມໆ ແລ້ວກະອໍລຶເນາະ. ເອົາ ມາຈອບເບິ່ງສວນຜັກສວນຫຍ້າເພິ່ນເນາະ. ມື້ວານນີ້ເປັນແນວໃດ ເພິ່ນໄປຫຼິ້ນໄປແອ່ນບ້ານນ້ອງສອນວ່າຊັ້ນຊະເນາະ. ໂຕ ໂອ້ໂຫ ຫຼາຍນານອີ່ຫຼີນີ້. ທາງນັ້ນກໍສຽງດັງຕຶ້ມໆ ຢູ່ເທິງເຮືອນພຸ້ນ. ປາດໂທ້ ເນາະ ພຸ້ນນະ ຫຼາຍນານຢູ່ເດ້ ລາວກໍໄດ້ເນາະ. ພໍເຮັດແລ້ວກໍງາມ ຈົບສີດີງາມເນາະ. ຝົນຕົກ ຟ້າຫຼັງຝົນພີ່ນ້ອງເນາະ. ເອົາ ກ່ອນອື່ນເດີພີ່ນ້ອງເດີເນາະ ທາງເນາະ ກາບທັກທາຍສະບາຍດີຜູ້ໃຫຍ່ໃຈດີ ແລະ ກໍ FC ເບິດທຸກທ່ານ ທີ່ເຂົ້າມາຮັບມາຊົມຊ່ອງຢູທູບບ່າວເພິ່ງເຄີຍຫຼາຍຄືເກົ່າເນາະ. ບໍ່ວ່າຝັ່ງໄທ ຝັ່ງລາວ ແລະ ກໍທັງຝັ່ງຕ່າງປະເທດ ກໍຍິນດີຕ້ອນຮັບເຂົ້າສູ່ຊ່ອງຢູທູບບ່າວເພິ່ງເຄີຍຫຼາຍເຊັ່ນເຄີຍພີ່ນ້ອງເນາະ. ມາເບິ່ງພີ່ນ້ອງເນາະ ບ້ານຊ່ອງເຮືອນຊານຂອງທາງນ້ອງຫົວເພິ່ນເນາະ ສວນຜັກສວນຫຍ້າເພິ່ນເປັນແນວໃດ. ທາງບ້ານນ້ອງສອນກໍວ່າຊິຊື້ຜ້າແຍງນີ້ເຂົ້າໄປໃຫ້ໂລດ ເພິ່ນບໍ່ໃຫ້ປູກຊ້ຳ ເພິ່ນໃຫ້ຖອນອອກເນາະ. ໂອ້ຍ ຕາສົງສານນ້ອງຊາຍຂ້ອຍຢູ່ພີ່ນ້ອງເນາະ. ເນາະ ແລ້ວກໍຕາມແຕ່ ເຮົາມີສ່ຳໃດກໍປູກສ່ຳນັ້ນລະ. ຂີ້ຕົມບໍ່ໃຫ້ເວົ້າພີ່ນ້ອງເນາະມື້ນີ້. ເອົາ ພາກັນບຸກບືນເຂົ້າມາ ທາງບ່າວບຸນບ້ານປ່າກໍມາຮອດມື້ກີ້ນີ້ພີ່ນ້ອງເນາະ. ພໍດີແຫຼະ. ແຕ່ຂີ້ຕົມອີ່ຫຼີນີ້. ເອົາ ພີ່ນ້ອງເນາະ ທາງບ່າວບຸນກໍຫາກໍມາຮອດມື້ກີ້ນີ້ ເພິ່ນກໍ ນີ້ໄດ໋ ມາເພິ່ນ ຈອດລົດໄວ້ຢູ່ນອກພຸ້ນ ເຫັນລົດເພິ່ນຢູ່ພີ່ນ້ອງເນາະ. ໂອ້ຍ ເພື່ອນເຂົ້າມາ ໝຸ່ນປ່າມັນ ໝຸ່ນປ່າມັນເຂົ້າມາບໍ່? ແມ່ນ. ເກັ່ງອີ່ຫຼີເຈົ້າກໍເນາະ. ເຮັດໄດ້ຊະເນາະ ເປື້ອນແຮງດີ. ຍ່າງມາຕາມທາງນີ້ບໍ່ໄດ້ແມ່ນບໍ່? ບໍ່ໄດ້ເລີຍ. ເຈົ້າຕ້ອງຍ່າງເລາະມາທາງນີ້ບໍ່? ເຂົ້າສວນມັນເພິ່ນມານີ້. ແມ່ນ. ປາດໂທ້ ພີ່ນ້ອງເນາະ ເກືອບບໍ່ລອດເນາະ. ເປັນໃດຢູ່ບ້ານຊ່ອງເຮົາຊຸມື້ນີ້? ສະບາຍດີເດີ. ໂດຍ. ເອີຍ ຂ້ອຍກໍຫາກໍຢູ່ບ້ານຄືກັນ. ສອງມື້ບໍ່ຢູ່ບ້ານ ຫຼືມື້ໜຶ່ງ? ສອງມື້ ສອງມື້ໜ້ອຍ ໆ. ເອົາ ຂໍສະແດງຄວາມເສຍໃຈນຳທາງບ່າວບຸນບ້ານປ່າເພິ່ນນຳພີ່ນ້ອງເນາະ. ໂດຍ. ເປັນໃດ ອັນໄປຂ້າມໄປຝັ່ງໄທຫວ່າງກີ້ນີ້ ຄວາມຮູ້ສຶກ ເປັນຈັ່ງໃດ? ກະໄປນັ້ນແຫຼະ ໄປວຽກໄປງານສົບຫັ້ນນະ. ໂດຍເນາະ. ເອົາ ທາງເຮົາກະຕິດຕາມເບິ່ງຄລິບນຳຢູ່ພີ່ນ້ອງເນາະ ສົ່ງກຳລັງໃຈໃຫ້ຢູ່ວ່າຊັ້ນຊະ. ຄືເຫັນຫັ້ນແຫຼະເນາະ. ໂດຍ. ມີແຕ່ຟັງເພິ່ນສວດແລ້ວກໍເມືອນອນ. ຈັກມື້ຕູ້ຢູ່ເທິງນະ ຢູ່ເທິງຈັກມື້ ຢູ່ກຸງເທບ? ນັ່ງໂສກນັ່ງເສົ້າ ລວມເບິດກໍຫ້າຄືນ. ຫ້າຄືນ. ແມ່ນ ລວມເບິດທັງໄປ. ໂດຍ ໂດຍ ທັງໄປທັງມາຫ້າຄືນ. ໂດຍເນາະ. ສະບາຍດີທາງລຸງເຮີມພີ່ນ້ອງເນາະ. ສະບາຍດີ ສະບາຍດີພີ່ນ້ອງເອີຍ. ທາງນ້ອງບຸດກໍນັ່ງເສົ້າເຫງົາລາບໍ່ເວັ້ນວ່າງຢູ່ເນາະ. ຮຽບຮ້ອຍແລ້ວບໍ່? ອັນເລື່ອງອ້າຍເລື່ອງຊາຍ ຍັງເຫຼືອແຕ່ອັນລ້ຽງບ້ານ. ໂດຍ ສະບາຍດີ. ໂອ້ ສະບາຍດີ. ເອົາກະດູກມາກໍລ້ຽງບ້ານຄືເກົ່າບໍ່ບຸ? ຄືເກົ່າ ແບບດຽວກັບອັນນ່າ ເອົາສົບມາ ສົບມາ. ເຮົາຕ້ອງມາຈັດພິທີຢູ່ບ້ານອີກ. ລ້ຽງບ້ານນີ້ຄື ລຶກໆ ອັນ ຈ້ຳຜີ ຈ້ຳຜີ ຈ້ຳຜີບ້ານ ຈ້ຳຜີຫຼັກບ້ານ. ອໍ ໂດຍ ໂດຍ. ເພິ່ນເອີ້ນເສົາຫຼັກເມືອງບໍ? ເສົາຫຼັກເມືອງ ເສົາຫຼັກເມືອງ ເສົາຫຼັກບ້ານ ເສົາຫຼັກບ້ານນີ້ນະ ເສົາຫຼັກ ບ້ານຫຼັກເມືອງເຮົານະເນາະ. ແມ່ນໆ. ຢູ່ໃສເສົາຫຼັກເມືອງບ້ານເຮົາ? ຢູ່ນາຂ້ອຍນີ້ ນາຂ້ອຍນີ້ໄດ໋. ເອີ ນາ ຢູ່ຫ້ວຍຫໍນີ້. ເອີ ນັ້ນແຫຼະ ໄປຈ້ຳຢູ່ຫັ້ນແຫຼະ. ໂດຍ. ຫ້ວຍຫໍ ອັນທາງຫຼັງບ້ານບ່າວບຸນນີ້. ເອີ. ເອີ ຢູ່ຫັ້ນບໍ່? ເອີ ໄປຈ້ຳຢູ່ຫັ້ນແຫຼະ ໄປເຊືອດໝູອີກໆໆຢູ່ຫັ້ນ. ເວົ້າໃຫ້ສຳເຫັນພາບເລີຍ. ເອົາ ເອົາ ໂອເຄ ໂອເຄ ຊະ. ໂດຍເນາະ ຂ້ອຍມາຢູ່ນີ້ ເພິ່ນໄປເຊືອດຄໍຢູ່ຫັ້ນເລີຍເດ້ ອີກໆໆ ແລ້ວກໍເຮັດຈ້ຳຫັ້ນຢູ່ຫັ້ນເລີຍ. ໂດຍ. ແບບດຽວກັນກັບຢູ່ພີ້ຫັ້ນແຫຼະ ຈ້ຳຜີ ແຕ່ວ່າມັນ ອັນນີ້ຄື ມັນມີແຕ່ໃດແຕ່ໃດອັນນີ້ນະ ຕັ້ງແຕ່ ໂດຍ ໃນບ່ອນຫັ້ນເພິ່ນກໍວ່າຂຽດເດ້ພີ່ນ້ອງ ຖ້າບໍ່ເພິ່ນກໍບໍ່ເຄີຍດອກ ເຄີຍແຕ່ໄປກ້ານ ຫາກບໍ່ຮູ້ວ່າໃນຫັ້ນເປັນສານ. ແຕ່ກ່ອນ ແຕ່ກ່ອນ ບໍ່ຈັກຫຍັງເລີຍ. ແຕ່ກ່ອນນັ້ນມີເຫັນຮອດງູໃຫຍ່ພຸ້ນນະ. ບໍ່ ຢູ່ໃນຫ້ວຍຫັ້ນນະ. ແມ່ນ. ຫ້ວຍຫຼັງບ້ານບ່າວບຸນຫັ້ນເດ້. ແມ່ນ ແຕ່ຊຸມື້ນີ້ບໍ່ຄ່ອຍເຫັນແລ້ວເນາະ. ແມ່ນແລ້ວ ມັນເປົ່າມັນແປນໝົດແລ້ວພີ່ນ້ອງເນາະ. ຖ້າບໍ່ເພິ່ງມື້ກ່ອນບໍ່ຮູ້ເນາະ ມາຢູ່ໃໝ່ໆ ໄປຊິດເບັດ ແລ້ວກໍໄປກ້ານຢູ່ຫັ້ນເນາະ ບໍ່ຮູ້ຫຍັງເລີຍເນາະ. ເຮົາວ່າຢ້ານ ເພິ່ນກໍບໍ່ເປັນຕາຢ້ານດອກ. ແມ່ນ. ເພິ່ນແບບວ່າ ຄືແບບວ່າ ໃຜອັນນັ້ນເພິ່ນເຮັດໃຫ້ເຫັນກັນ ສ່ຳຄວາຍນີ້ເນາະ ອີຫຍັງເນາະ. ໂດຍ. ຈັກຜູ້ໃດແຫຼະວ່າເຫັນອັນງົວຫາຍເປັນໂຕຫັ້ນເດ້ ເນາະ. ເອົາ ເລື່ອງບໍ່ເປັນຕາເຊື່ອກໍບໍ່ລົບຫຼູ່ເດ້ພີ່ນ້ອງເນາະ. ເປັນສານຫຼັກບ້ານຫຼັກເມືອງນີ້ສຳຄັນນະພີ່ນ້ອງເນາະ. ເອົາ ນີ້ແຫຼະເນາະ ດຽວກັນ ເບິດນີ້ກໍຈົບ. ໂດຍ. 3 ປີ 3 ປີແລ້ວກໍເຮັດໄດ້ບັດ ແຈກເຂົ້າ. ໂອ້ ແຈກເຂົ້າຫາອີກພີ່ນ້ອງເນາະ. ກໍຄືມັນຊິລ້ຽງເຂົ້າຈ້ຳຜີແຕ່ຕອນນີ້ແຫຼະເນາະ. ທາງເທິງເພິ່ນເຮັດຫຍັງເດ້ເນາະ ດັງບຶມໆຢູ່. ເບິ່ງກ່ອນເດີ ຊັ້ນຂ້ອຍຂໍອະນຸຍາດຂຶ້ນໄປເບິ່ງທາງເທິງກ່ອນ. ຫິວເຂົ້າເດ້. ໂອ້ ຫິວເຂົ້າແລ້ວບັດນີ້. ໄປເດີ ໄປເດີ. ໂດຍ ທາງນ້ອງບຸດເນາະ ປ້າລຸງ FC ກໍໃຫ້ຄວາມສົນໃຈທາງເຂດນ້ອງເພິ່ນຢູ່ພີ່ນ້ອງເນາະ. ແຕ່ລະມື້ແຕ່ລະເວັນເພິ່ນກໍມາພັກພາອາໄສແຕ່ນຳບ້ານນ້ອງຫົວນີ້ແຫຼະເນາະ ເປັນເພື່ອນກັນວ່າຊັ້ນຊະ ໄປຫາຢູ່ຫາກິນກໍໄປນຳກັນເນາະ. ເບິດແລ້ວບໍ່ ເຂົ້າເບິດແລ້ວບໍ່? ຫາຢູ່ຫາກິນຍັງບໍ່ປານໃດ ໄປຫາຫຼິ້ນນັ້ນຕິ. ເອີ ຊັ້ນບໍ່ລຸງ? ໂດຍ ໄປຫາຫຼິ້ນນ້ຳເຊນ້ຳຫຍັງ ໄປນຳກັນ. ອໍ ຢ້ານເດ້ເນາະ ເບິ່ງເດີ ນ້ຳມາກຊ່ຳຊ່ວງນີ້ເນາະ. ເອີ ລາວໂດດນ້ຳເກັ່ງເດ້ນ້ອງບຸດນີ້ກໍໄດ້ ມື້ນັ້ນ ປາໂທ້ເນາະ. ເອີ ໃຜເວົ້າບໍ່ເຊື່ອໄປເບິ່ງ ຍ້ອນເບິ່ງໂລດພີ່ນ້ອງເນາະ ຄລິບ ບ່າວເພິ່ງ ລາວແລ່ນຕາບໆໆ ໂດດຕາມໂລດ ຂ້ອຍເຫັນຂ້ອຍຈົນຕົກໃຈເລີຍ ນ້ຳໄຫຼບັກແຮງເດ້ລຸງເອີຍ. ເອີ ເນາະ ເຈົ້າຄືຍັງຊິບໍ່ເຫັນດອກເຈົ້າເນາະ. ເອີ ໄປຍ້ອນເບິ່ງເດີເຈົ້າເດີ. ໂດຍ. ເນາະ ເອົ້າ ຂອບບຸນຂອບຄຸນທາງນ້ອງບຸດ ແລະ ທາງລຸງເພີ່ມ ທາງບ່າວບຸນບ້ານປ່າ. ຂໍອະນຸຍາດຂຶ້ນໄປຈອບສ່ອງເບິ່ງເທິງເຮືອນເທິງຊານກ່ອນພີ່ນ້ອງເນາະ. ເອົ້າ ມື້ນີ້ສຽງກໍຈະກັບມາເປັນຄືເກົ່າແລ້ວພີ່ນ້ອງເນາະ. ໂອ້ ຫວາຍບໍ່ນີ້ ຫວາຍບໍ່ນ້ອງອັນນີ້? ໄປຫາຊິໃຫ້ບ່າວໄລເຫັນບໍ່? ເພິ່ນພັດເມືອປະແຫຼະນ້ອງເອີຍເນາະ. ໂດຍ ສະບາຍດີນ້ອງທັງສອງ ວ່າຊັ້ນຊະພີ່ນ້ອງເນາະ. ໂອ້ຍ ມາບັດນີ້ນະ ອັນນັ້ນໄດ໋ພີ່ນ້ອງ ແຕ່ເກົ່ານີ້ຂ້ອຍຊິໄດ້ຄ່ອຍໆຈອບຂຶ້ນ ເບິ່ງກ່ອນ ເບິ່ງກ່ອນ. ນີ້ໆໆ ຂຶ້ນມາຮອດນີ້ຂ້ອຍຊິຄ່ອຍໆຈອບ ຫາບ່ອນຍອງຂາກ້ອງມາບາດນີ້. ກໍຂຶ້ນມາຫຼາຍຮອບແລ້ວພີ່ນ້ອງເນາະ ແຕ່ກໍບໍ່ໄດ້ຕົກໃຈຄືແບບນີ້. ເອົາ ໃຫ້ມັນຕື່ນເຕັ້ນຈັກໜ່ອຍ. ກ້ອງກໍບໍ່ຢາກເຫັນຮຸ່ງພີ່ນ້ອງເອີຍເນາະ ຂໍໂທດຂໍອະໄພນຳຫຼາຍໆ ຈັກໜ່ອຍມົວຊ້ຳ. ເອີ ວາສະໜາບັກເຜິ້ງສ່ຳນີ້ບໍ່ເນາະ. ເອົາ ທຸບໜັງເຂັມບໍ່ນ້ອງ? ໂດຍ. ລະວັງທຸບຫົວປະມືເຈົ້າຂອງໄດ໋. ໃຊ້ຕິດອາຕຶມແດ່ ໃຜຊິຕິດອາຕຶມ ໃຜຢາກໄດ້ອາຕຶມ. ເອົາ ໃຜມືເບົາ ເອົາໃຫ້ນ້ອງຫົວກໍໄດ້. ເອີ ມືລາວເບົາແດ່ເນາະ ມືນ້ອງຈັນລາວໜັກໂພດ ຢ້ານອາຕຶມໃສ່. ຜູ້ໃດສະຢູ່ເທິງເຮືອນນັ້ນນະ? ຜູ້ສາວ. ສາວບໍ່? ໂດຍ. ໂອ້ ສະບາຍດີເດີຜູ້ສາວ. ເອີ ເນາະ ເອົາ ເພິ່ນມາແຕ່ໃສລະນ້ອງ? ມາຫຼິ້ນຊື່. ເພິ່ນມາຫຼິ້ນຊື່ເນາະ. ໂດຍ. ພໍໂຕ ທີ່ໜັງເຂັມເນາະ ສຽງດັງອັນກ້ອງກັງວານທົ່ວໝູ່ບ້ານເນາະ. ງົວລາວ ງົວເຖົ້ານະເກືອບຂາດມື້ກີ້ນີ້. ເອີ ມັນຕື່ນສຽງສາກເຈົ້ານະນ້ອງເອີຍເນາະ. ເນາະ ອີ່ຫຼີເດ້ ເວົ້າບໍ່ເຊື່ອໄປສ່ອງໂລດ. ເອີ ເປັນໃດມື້ວານນີ້ໄປຫຼິ້ນນຳນ້ອງຊອນ ມ່ວນຢູ່ບໍ່? ມ່ວນ. ມ່ວນຢູ່ເນາະ. ໂດຍ. ເອີ ປ້າລຸງ FC ຫຼາຍທ່ານກໍທັງຊົມທັງແຊວ ທັງເວົ້າໃສ່ແດ່ກໍມີເນາະ. ມີທຸກຮູບແບບຫັ້ນແຫຼະພີ່ນ້ອງເນາະ. ມີທັງຄົນທີ່ວ່າມັກແລະເຊຍໃສ່ກໍມີ ມີຄົນທີ່ວ່າມັນບໍ່ສົມມາພາຄວນກໍມີເນາະ. ແຕ່ນ້ອງນຸ່ງເພິ່ນກໍປົກກະຕິກໍທາງບ້ານເພິ່ນກໍຊິໄປຫຼິ້ນໄປແອ່ນກັນຈັ່ງຊີ້ແຫຼະເນາະນ້ອງເນາະ. ແມ່ນ. ເປັນທຳມະດາແມ່ນບໍ່? ແມ່ນ. ແມ່ນພີ່ນ້ອງເນາະ ທາງບ້ານເຮົາ ເປັນໝູ່ຄູ່ກັນກະຜູ້ໜຶ່ງຕ້ອງໄປຫຼິ້ນເຮືອນຜູ້ໜຶ່ງ. ແມ່ນເນາະ ນ້ອງຊອນເຄີຍມານີ້ຈັກເທື່ອ ສາມເທື່ອ ສີ່ເທື່ອເລີຍເນາະ. ເອົາມາແລກໆກະແຈກມາມ່າ ແຈກໝີ່ເນາະ ແລ້ວກະມາຕື່ມອີກກະຈັກມານຳແດ່ພີ່ນ້ອງເນາະ ລືມບໍ່ເພິ່ນກະໄດ້ ສາມສີ່ເທື່ອແລ້ວ ນ້ອງຊອນເພິ່ນເຂົ້າມານຳກະໄດ້. ມາໂຕເນາະ ຄວັນລຸກກົວໆ ຫອມມາແລ້ວເສື້ອຜ້ານີ້ເນາະນ້ອງ. ໃສເຫັນຢູ່ບໍ່ປ້າລຸງ? ເຫັນຢູ່ເນາະ. ໂຕ ຕູ້ແມ່ໄປໃສແຫຼະ? ທັງແມ່ ທັງຕູ້ແມ່ໄປໃສລະ? ໂອ້ ຫາຍໂຕໄວອີ່ຫຼີເດ້ ອັນ ທັງຕູ້ແມ່ເພິ່ນນີ້ ແປັບດຽວພີ່ນ້ອງເນາະ. ນ້ອຍແຂນໄດ້ລາວກະໄດ້. ຫຸ່ນນ້ອງເຈົ້າຊິໄປໃສນະ? ລະຊິໄປໃສ? ຊິໄປໃສຫະ? ໂອ້ ພາຍມອງເຊແຫຼະ ໄປໃສ່ໝໍ້. ໂອ້ ລະດຸເດີເນາະ ມັນໝານເດີລູກຫຼານເດີ. ນ້ຳ ລາວບໍ່ຢ້ານນ້ຳເນາະ ນ້ອຍໆນີ້. ຈັກປີແລ້ວລະນ້ອງເຈົ້າ? 10 ປີ 10 ປີບໍ່? ໂດຍ. ຄືໂຕນ້ອຍແທ້ລະ 10 ປີແລ້ວ. ລາວເປັນຄົນໂຕນ້ອຍຄືພໍ່. ລາວເປັນຄົນໂຕນ້ອຍເລີຍເນາະ. ເພາະວ່ານ້ອງເພິ່ນເນາະ ພີ່ນ້ອງ ບ່າວເພິ່ງເມື່ອກ່ອນອາຍຸ 10 ປີກໍສ່ຳນີ້ແຫຼະ ໃຫຍ່ກວ່ານີ້ໜ້ອຍໜຶ່ງ ພໍ 11 ປີກໍໄປຢູ່ກຸງເທບ ພໍ່ແມ່ຈຶ່ງວ່າໃຫຍ່ຂຶ້ນມາແດ່. ຊິໄດ້ພີ່ນ້ອງເນາະ ແສບສາວທາງຊົນເຜົ່າເພິ່ນນີ້ຊິ ຜູ້ຍິງຜູ້ຫຍ້ານີ້ຊິບໍ່ຄ່ອຍອອກແຕ່ຄົວເນາະ ເຂົາວ່າມີແຂກມີຄົນມານີ້ ຊິເຮັດກັບເຂົ້າກັບນ້ຳຕະຫຼອດເດ້ເນາະ ຕາມທີ່ວ່າເຮົາສັງເກດເບິ່ງເນາະ ເບິ່ງທາງຕູ້ແມ່ເພິ່ນກໍຮູ້ພີ່ນ້ອງເນາະ. ແລ້ວມີແຂກມີຄົນມານີ້ ປາໂທ້ ຖ້າວ່າມາ 10 ເທື່ອ 10 ຄົນ ມາເທື່ອລະເທື່ອນີ້ກໍເຮັດຢູ່ຫັ້ນ ເຮັດ 10 ເທື່ອຢູ່ຫັ້ນເນາະນ້ອງ. ຖ້າວ່າມາພ້ອມກັນເຮັດທີດຽວກໍຈົບເລີຍໄດ໋. ບໍ່ເຮັດກໍບໍ່ໄດ້ ຄະລຳເພິ່ນອີກບາດນີ້ ບໍ່ກິນກໍບໍ່ໄດ້ ຄະລຳເພິ່ນອີກບາດນີ້ເນາະ. ມື້ໜ້າຊິຖືສາກແລ້ວມານຳ ກິນບໍ່ລົງກໍຊິໃຫ້ໝູ່ຄູ່ນີ້ແຫຼະຖັງລົງໃຫ້. ເວົ້ານົວຫົວມ່ວນນະພີ່ນ້ອງເດີເນາະ. ຢ່າວ່າບ່າວເຜິ້ງເດ້ເນາະ ບ່າວເຜິ້ງກໍຈັກຊິເວົ້າຫຍັງເນາະ. ຢ້ານນ້ອງເພິ່ນຄຽດ ເວົ້າຄຽດຫຼາຍກໍໄດ້. ບໍ່ເຄີຍຄຽດ. ບໍ່ເຄີຍຄຽດເນາະ. ບໍ່. ຢ້ານເຈົ້າຄຽດໄດ໋ນ້ອງເອີຍເນາະ ຢ້ານແບບວ່າມັນບໍ່ມ່ວນຫັ້ນນະ. ນ້ອງເປັນຄົນມັກຫຍອກມັກມ່ວນ. ມັກຫຍອກມັກມ່ວນຢູ່ແລ້ວເນາະ. ໂດຍ. ວານນີ້ທາງບ່າວໄລລາວກໍເມືອແລ້ວນີ້ ເອົາໄວ້ແກງຢູ່ເດີເຈົ້າເດີ. ບ່າວເຜິ້ງໃນມື້ໃດເມືອ? ທາງອ້າຍບໍ່? ຟັງເບິ່ງອີກນີ້ແຫຼະ ມື້ອື່ນມື້ຮືເນາະ ຖ້າວ່າຝົນບໍ່ຕົກມື້ນີ້ກໍວ່າຊິເມືອຢູ່ເນາະ. ມື້ເຊົ້ານີ້ກໍໂທຫາລູກສາວ ກໍວ່າຄິດຮອດຊ້ຳພີ່ນ້ອງເນາະ ໃສ່ໝວກຫໍ່ໜ້າຫໍ່ຕາຊ້ຳ ນ້ອງອິນເຕີກໍໄດ້. ກໍເຕວກັນລົງເຮີມ ມີຍຳເສຍລະຈ້າ. ເອົາເນາະ ຄອງຄອຍຖ້າທາງບ່າວບຸນກັບທາງລຸງຈັນເພິ່ນຂຶ້ນມາ ຈັກມື້ໃດເພິ່ນຊິຂຶ້ນມາເນາະ. ໂອ້ ໃຜໄປແຫ່ໃຜນີ້ນ້ອງ? ແຫ່ໃຜໄປຫວ່ານແຫ່ນີ້? ນ້ອງຊາຍ. ນ້ອງຊາຍເຈົ້າກໍຫວ່ານແຫ່ໄດ້ຊັ້ນບໍ່? ໂດຍ. ໂອ້ ລາວເກັ່ງເດີພີ່ນ້ອງເອີຍເນາະ. ແຫ່ທາງບ້ານເພິ່ນນີ້ບໍ່ຄ່ອຍຍ້ອມສີພີ່ນ້ອງເນາະ ທາງບ້ານເຮົາຊິເອົາເປືອກໄມ້ອາລາງ ຫຼືວ່າເປືອກໄມ້ດູ່ຍ້ອມເນາະ. ອ້າຍນີ້ກໍຫວ່ານແຫ່ໄດ້ເດ້ ຫວ່ານໄດ້ເທື່ອດຽວຫະ ເທື່ອສອງເທື່ອສາມມັນປຽກນ້ຳ ແລ້ວກໍຫວ່ານບໍ່ໄດ້ຊ້ຳ ໜັກ. ເອົາ ເອົາ ໜຶ້ງເຂົ້າອີກບໍ່ບາດນີ້? ໂດຍ. ປາໂຕ ອັນມາມື້ລະຈັກກະຊາມນ້ອງນີ້ຫະ? ສອງ. ສອງກະຊາມມື້ລະບໍ່? ໂອ້ຍ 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 ໄມ້ໃສ່ຫົວຂ້ອຍແລ້ວພີ່ນ້ອງເອີຍ. ສອງກະຊາມນີ້ບໍ່ນ້ອງ ແຕ່ລະມື້ນະ? ໂດຍ. ໂດ ໂດ. ໂອ້ ຫອຍນະຊື້ບໍ່ນ້ອງ ຫຼືວ່າທາງຕູ້ແມ່ໄປເກັບມາ? ຫອຍໄປເອົາຢູ່ເຮືອນເອື້ອຍມື້ວານ. ຫອຍເຊີຣີບໍ່? ໂດຍ. ຢູ່ຫອຍປັງ. ເອົາ ໃຫ້ນ້ອງເພິ່ນເຮັດຢູ່ເຮັດກິນໄປເລີຍເນາະ. ຜູ້ໜຶ່ງເຜົາ ຜູ້ໜຶ່ງທຸບເນາະ. ມືທຸບນີ້ກະໜັກແໜ້ນອີ່ຫຼີເນາະ. ຟັງແຕ່ສຽງທຸບນີ້ຄືເຮືອນຈະສະເທືອນນີ້ບາເນາະ. ຜູ້ໃດອັນເປັນຄູ່ຄອງນີ້ລະວັງໂລດເອີຍ ຄັນລາວໄດ້ຈັບສາກລະຫິບໜີເນາະ ນ້ອງຫົວເນາະ. ຫົວເບິດມື້ລາວກໍໄດ້ ຊິປ່ຽນຊື່ລາວເປັນນ້ອງຫົວແລ້ວບັດນີ້ເນາະ. ບໍ່ເອົາເດີນ້ອງຫົວເດີ ນ້ອງມະນີແສງນີ້ບໍ່ເອົາເດີພີ່ນ້ອງເດີເນາະ ເອົານ້ອງຫົວຊະເນາະ. ເວົ້າງ່າຍໆ ຄືວ່າເປັນຄົນເສັ້ນຕື້ນເນາະ ເວົ້າຫຍັງກະຊິຄ່ອນຂ້າງຫົວງ່າຍ. ທາງນ້ອງຈັນພັດເວົ້າແລ້ວລາວຊິຄິດກ່ອນໃດ໋ ລາວຈັ່ງຊິຫົວ. ຄັນບັດເຫັນນ້ອງສອນບັດຫົວເຂົ້າອັນນັ້ນກໍໄດ້. ເຫັນນ້ອງ ປັດແຕ່ເຫັນໜ້ານ້ອງສອນເວົ້າຫຍອກໜ້ອຍໜຶ່ງນີ້ ບ້າ ຖືກເສັ້ນເພິ່ນຄັກອັນນັ້ນກໍໄດ້. ກໍໄດ້ຫວດໜຶ່ງເນາະ ກະຊາມມັນຢາກນ້ອຍໜ້ອຍໜຶ່ງວ່າຊັ້ນຊະ. ຮຶບ ມື້ນີ້ທາງລຸງເຮີມເພິ່ນເອົາອັນໜັງເຂັມມາໃຫ້ຈີ່ໃຫ້ກິນບໍ່? ໂດຍ. ໂອ້ຍ ໄປນຳກົ້ນເພິ່ນຫຼາຍຍາມໃດນີ້ແຮງຊິຄືເພິ່ນເດ້ພີ່ນ້ອງເນາະ ພຸງຊິອອກ. ຮຶບ ເອົາ ທາງຕູ້ແມ່ເພິ່ນ ສ່ວນມາກຕູ້ແມ່ເພິ່ນເຝົ້າກະເທົ່າຕໍ່ໄຟໜ້ອຍເນາະ. ເຮັດນີ້ປ່ຽນທາງນ້ອງຫົວ ນ້ອງຈັນ. ເອົາ ພີ່ນ້ອງເອົາ ຈັກໝໍ້ແລ້ວມື້ນີ້ ອັນໜຶ້ງເຂົ້ານີ້ ສອງບໍ່? ສອງນີ້. ອັນນີ້ກໍຄືຮອບແລງເນາະ ອັນນີ້ກໍ ໂດຍ 3 ໂມງນີ້ເດ້ພີ່ນ້ອງ 3 ໂມງປາຍຊິເຂົ້າ 4 ໂມງ ກໍແມ່ນຄຳນ້ອງເພິ່ນຢູ່ເນາະ. ເອົາ ເອົາ ໜຶ້ງເຂົ້າເປົ່າໄຟ. ທາງນ້ອງຊາຍຫຼ້າກັບນ້ອງຈັນນີ້ກໍຄືກັນເນາະ. ໜ້າລາວຈະຄືກັນ. ບໍ່. ເອົາ ພໍດີແຫຼະພີ່ນ້ອງເນາະ ທາງລຸງຈັນກັບທາງບ່າວບຸນສາລະວັນຂຶ້ນມາ ກໍຊິໄດ້ຕໍ່ເຕີມເລື່ອງເຈາະນ້ຳບາດານບໍ່ນ້ອງຫົວ? ໂດຍ. ຖ້າທາງລຸງຈັນເພິ່ນພີ່ນ້ອງເນາະ ກໍຢາກໃຫ້ນ້ອງເພິ່ນໄດ້ໄວໆຫັ້ນລະ ແຕ່ວ່າທາງຊ່າງເພິ່ນກໍ ຊ່າງສາຍເຈາະເພິ່ນນີ້ກໍບໍ່ແມ່ນວຽກນ້ອຍໆເນາະ ເຮັດໄຮ່ໃສ່ນາຄືກັນເດ້ ເພິ່ນກໍໄດ້ ບໍ່ແມ່ນຊິໄປເຈາະແຕ່ນ້ຳໄດ໋. ໂອ້ ແມ່ນຫຍັງຫັ້ນນະ? ກະທຽມ. ເອົາມາເຮັດຫຍັງນ້ອງນະ? ຕຳແຈ່ວ. ອໍ ຈີ່ຕຳແຈ່ວ. ຄັກເດ້ພີ່ນ້ອງ ຕຳແຈ່ວກະທຽມຈີ່ນີ້. ເອົາ ມື້ນີ້ລັງສັນເມນູຫຍັງ ອັນໃຫ້ທີມງານເພິ່ນ? ໜໍ່ໄມ້ກັບໜັງເຂັມ. ໜໍ່ໄມ້ກັບໜັງເຂັມ ແລ້ວກໍຕຳແຈ່ວເນາະ. ໂດຍ. ໂອ້ ຂອງແທ້ຕົວະນະເນາະ. ໃຜຊິເປັນຄົນລົງມືຕຳນ້ຳພິກ? ຮະ? ໃຜກໍໄດ້. ໃຜກໍໄດ້. ອ້າວເນາະ ບໍ່ແລ້ວເຈົ້າກັບນ້ອງຈັນນີ້ ໃຜຊິເປັນຄົນຕຳຫັ້ນນະ? ອັນນັ້ນເດ້ຊະນ້ອງ ຜັກຫຍ້າຂ້າຫຸ່ນເຈົ້າເດ້ ຫວ່ານແລ້ວບໍ່? ຫາກໍເຮັດນານແລ້ວ. ເຮັດນານແລ້ວ. ໂດຍ. ອ້າຍໄປລັກຈອບເບິ່ງແລ້ວເນາະ. ກະແລ້ວບໍ່ເລີຍ ຕອນໃດບໍ່ຄືກະແລ້ວເຈົ້າ. ເພິ່ງເລີນະບຸນຈາ. ແມ່ນຄຳເຈົ້າແຫຼະເນາະ ນ້ອງເອີຍເນາະ. ຈັກແມ່ນຫຍັງພີ່ນ້ອງເນາະ. ອ້າຍໄປຈອບເບິ່ງແລ້ວນ້ອງຫ້ວຍ ໂອ້ ງາມເດ້ເນາະ. ສວນຜັກຈັ່ງນະ ເຮັດແບບວ່າເຂົ້າທີ່ເຂົ້າທາງ ຄືແບບວ່າໃນໄວເດັກເລີຍພີ່ນ້ອງເນາະ. ເຫັນນານຜັກນີ້ມັກໄດ໋ ມ່ວນໄດ໋ ໄປລັບໄປເບິ່ງນີ້. ເຮົາເຮັດງາມກໍງາມເນາະ. ແມ່ນ ເວລາເພິ່ນເຮັດ ຜູ້ເຮັດງາມກໍງາມອີ່ຫຼີໄດ໋ ເພິ່ນຂຸດໄປທາງນັ້ນທາງນີ້ ເພິ່ນຊິມີວິທີເຮັດຂອງເພິ່ນຢູ່ເນາະ. ສວນຜັກນ້ອງງາມບໍ່? ງາມ ງາມ ອໍ ອໍລຶ ອໍລຶເລີຍເນາະ. ແຕ່ວ່າຖ້າເບິ່ງບັດຍາມປູກນີ້ແຫຼະຊິງາມ ຫຼືຊິຂີ້ຮ້າຍກໍຖ້າເບິ່ງພຸ້ນພີ່ນ້ອງເນາະ. ຕອນນີ້ຍັງກາຣັນຕີໃຫ້ບໍ່ໄດ້ຕອນນີ້ເນາະ. ແຕ່ຂຸດນານຜັກນີ້ ໄດ້ຢູ່ລາວກໍໄດ້ ແຕ່ວ່າຍັງບໍ່ຮູ້ວ່າຊິປູກຂຶ້ນມາແລ້ວຊິງາມສ່ຳໃດ. ຕ້ອງງາມຢູ່ແລ້ວ. ຕ້ອງງາມຢູ່ແລ້ວເນາະ. ເຄີຍປູກຢູ່ຕິເຈົ້າກໍໄດ້ເນາະ? ເຄີຍ. ທາງລຸງເຮີມກັບບ່າວໄລເພິ່ນເອົາເມລັດພັນຜັກຫຍັງມາໃຫ້? ຜັກກາດ ຜັກໝາກແຕງ ແລ້ວກໍຜັກສະຫຼັດ. ຜັກກາດ ໝາກແຕງ ຜັກສະຫຼັດເນາະ. ໂດຍ. ເອົາ ທາງບ່າວເຜິ້ງກໍບໍ່ໄດ້ອອກນາຍຜັກໜ້ອຍເນາະ ອອກແຕ່ຂາຍຊ່ອຍນ້ອງເພິ່ນ ກັບບ່າວໄລ ວ່າຊິໄປ ນາຍຜັກກັບລຸງເຮີມ. ນາຍຜັກລຸງເຮີມ. ໂດຍ. ບ້ານນ້ອງຊອນກໍຕອນແລກກໍວ່າຊິພາກັນປູກຜັກ ກໍປ້າຂ້າງບ້ານບໍ່ໃຫ້ປູກຊ້ຳບາດນີ້. ເອົ້າ ບ່ອນລາວເຮັດສວນນັ້ນນະ. ແມ່ນ ໄດ້ຮື້ອອກແລ້ວ. ເອົ້າ. ເອີ ຂ້ອຍລະວ່າແລ້ວກັນແລ້ວນີ້ວ່າ ເຊົ້ານີ້ໄປໂລດຮື້ອອກ ໂອ້ ຂ້ອຍຕົກໃຈເບິດ. ເປັນຫຍັງ ດິນເຂົາເຈົ້າບໍ່? ດິນເຂົາເຈົ້າເນາະ ເພິ່ນບໍ່ໃຫ້ປູກ ບໍ່ໃຫ້ປູກ ເຮົາກໍບໍ່ປູກແລ້ວເນາະ. ແມ່ນ. ເພາະວ່າດິນເພິ່ນ ບໍ່ຢາກຜິດຖຽງກັນ. ບໍ່ຊອນ ບ່ອນເຮືອນລາວເດ້ ຂ້າງ ມີໜ້ອຍດຽວໜຶ່ງນະ ດິນລາວກໍໄດ້. ຕອນແລກອ້າຍຄິດວ່າຊິຊື້ ແຍງໃຫ້ນ້ອງເພິ່ນນະຄົນລະໂລກັບບ່າວໄລ ເວົ້າກັນໄວ້ເດ້ມື້ວານນີ້. ບາດມື້ນີ້ບາດໄປ ແບບວ່າລັກຫົວຖອນອອກໝົດ ອ້າວ ເປັນຫຍັງວະ? ໂອ້ຍ ຈັກລະບາບສົງສານນ້ອງຂ້ອຍ ພີ່ນ້ອງເນາະ. ເອົາ ເອົາ ພີ່ນ້ອງເອີຍ ເພາະວ່າເຮັດສວນຜັກຊື່ໆ ບໍ່ໄດ້ເອົາດິນເລີຍເນາະ ເຮັດ ຈັ່ງວ່ານີ້ແຫຼະ ເພິ່ນເວົ້າແລ້ວກໍຢ່າເວົ້າແລ້ວ ແລ້ວກໍແລ້ວ ກໍບໍ່ໄດ້ອັນ ທຸບນາງ ຢ້ານແຂ້ວຜູ້ເຖົ້າກັດບໍ່ຂາດ ຢ້ານແຂ້ວຫັກ ແຂ້ວອ້າຍນີ້ກໍຫັກ ຍັງໜັງເຂັມເດ້ນີ້ ຍັງຊິໄປຖອນມັນຢູ່ນີ້. ແຂ້ວບ່າວເຜິ້ງນີ້ກໍຫັກ ພີ່ນ້ອງ ເວີນແຂ້ວວ່ອງແຕ່ນ້ອຍເດ້. ຕອນແຂ້ວບ່າວເຜິ້ງໄປກຸງເທບນີ້ກໍມີແຫຼະແຂ້ວ ແຕ່ວ່າຫຍ້ຳໜັງເຂັມກັບແມ່ນ້ອງອິນເຕີເພິ່ນນີ້ກິນໄດ້ມະຂາມ. ອ້າວ ທາງຕູ້ແມ່ ສະບາຍດີເດີແມ່ເດີ. ໂດຍ ສະບາຍດີ. ໂດຍ ໂອ້ ເພິ່ນແວັບໄປໃສມາເດ້ເນາະ. ຄິດຮອດຈ້ອຍໆຢູ່ ແຕ່ເກົ່າຂຶ້ນມານີ້ຊິເຫັນແຕ່ເພິ່ນນັ່ງເຝົ້າຂີ້ຕາໄຟເນາະ. ຮວດທີສອງບໍ່ແມ່ ເຂົ້າມື້ນີ້? ເອົາເດີ ເອົາ ເອົານ້ອງ ເອົາໂລດ ເອົາໂລດເນາະ. ມີຫຍັງດີວະນີ້ ຖືຫົວຂ້ອຍນີ້ຄືເຈັບໆແລ້ວບາດນີ້. ເພິ່ນມີເມນູອາບັງກັບໜັງເຂັມ ໂອ້ຍ ເຂົ້າກັນປັບປຶນແກັບ ພີ່ນ້ອງເນາະ ອາກາດໜາວໆນີ້. ເພິ່ນໃຫ້ກິນເຂົ້າຮ້ອນ ແກງໜໍ່ໄມ້. ໃຜແກງໜໍ່ໄມ້ນີ້ແມ່? ອ້າວ ຈັກພໍ່ແມ່ລະແກງ. ໂອ້ ເພິ່ນສະຫຼັບຂາຫຼອບລູກຕົວນີ້ເນາະ. ເອົາໆ ພີ່ນ້ອງເນາະ ຈັກລະວ່າ ກັບແມ່ນີ້ລະແກງແລ້ວ. ຕະຫຼົກເດ້ຄຸນແມ່ນີ້ເນາະ. ຖ້າເຂົ້າສຸກກ່ອນເນາະ. ໂດຍ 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 ເອົາ ເປັນໃດມາເບິ່ງຢູ່ ສະອາດສະອ້າງ ພີ່ນ້ອງເນາະ ສະອາດຫູສະອາດຕາ ເວລາຍ່າງໄປສັນຈອນໄປມານີ້ກໍຮູ້ສຶກດີຕໍ່ ຄື້ນສຳຜັດວ່າຊັ້ນຊະເນາະ. ຫວາຍວ່າຊິຝາກບ່າວໄລເມືອໃຫ້ ໃຫ້ບ່າວໄລກະເມືອຊ້ຳ ເມືອແຕ່ເຊົ້າພຸ້ນເນາະ. ລູກເພິ່ນບໍ່ສະບາຍຄືວ່າ ໂອ້ຍເນາະ. ເອົາ ສູ້ໆ ຖ້າບ່າວເຜິ້ງເມືອກະໃຫ້ບ່າວເຜິ້ງອີກເອົາເມືອ. ທາງອ້າຍນີ້ບໍ່? ໂດຍ. ໂອ້ຍ ໄປເໜັບໃສ່ໃສເດບາດນີ້ ເໜັບໃສ່ຕະກ້າ ຕະກ້າແລ້ວກໍພົງອອກເບິດແລ້ວເນາະ. ເອົາໄວ້ໃຫ້ຜູ້ມີລົດໃຫຍ່ລົດຍາງພຸ້ນແຫຼະ ເອົາເມືອເດີເນາະ. ສາມກົກສາມເຂີຍເມືອກະປັ່ນກັນຄືເກົ່າເນາະ. ນ້ອງບຸນຟ້າເມືອແຕ່ລະເທື່ອກໍໄດ້ກິນຢູ່ພີ່ນ້ອງເນາະ ໄດ້ກິນ ໄດ້ກິນເນາະ. ຂອບອົກຂອບໃຈທາງນ້ອງເພິ່ນຫຼາຍໆ. ເອົາ ຄັນຊັ້ນກໍຂອບບຸນຂອບຄຸນທາງນ້ອງເພິ່ນຫຼາຍໆເນາະ. ໂດຍ. ສຳລັບຄລິບນີ້ກໍຊິຂໍຕົວລາລົງແລ້ວພີ່ນ້ອງເນາະ ພົບພໍ້ຄລິບໜ້າເດີເນາະ. ໂດຍ ສະບາຍດີ ສະບາຍດີ ເຈົ້າເນາະ. ເອີຍ ເອົາ ຕຶ້ມມານ້ອງເນາະ. ເອົາເນາະ ສຳລັບຄລິບນີ້ກໍຂໍຕົວລາລົງກ່ອນພີ່ນ້ອງເນາະ ຄືຊິໄດ້ເວລາສົມມາພາຄວນແລ້ວລະ. ມາພ້ອມຟ້າພ້ອມຝົນອີ່ຫຼີມື້ນີ້ກໍໄດ້ເນາະ ຕົກແຕ່ເຊົ້າໆ ແຕ່ 8 9 ໂມງຈົນຮອດ 3 ໂມງ 4 ໂມງແລ້ວຍັງບໍ່ຢຸດຢູ່ເນາະ. ເອົາເນາະ ກະຊິຂໍລາລົງແລ້ວພີ່ນ້ອງເນາະ. ຢູ່ດີມີແຮງເບິດສູ່ຜູ້ສູ່ຄົນທີ່ເຂົ້າມາຮັບຊົມຊ່ອງຢູທູບບ່າວເຜິ້ງເຄີຍຫຼາຍຄືເກົ່າພີ່ນ້ອງເນາະ. ເອົາ ໄປແລ້ວພີ່ນ້ອງເນາະ ສະບາຍດີເຈົ້າ.